ܡܝܩܪܬܐ ܗܠܢ، ܐܝܬܠܝ ܒܘܩܪܐ. ܐܡܝܪܘܟܘܢ ܩܕ ܓܪܝܫܐ ܝܠܗ ܣܘܪ̈ܝܬܐ ܥܠ ܓܘܝܕܢ̈ܐ ܘ15 ܡܬܪ̈ܐ ܘ20 ܡܬܪ̈ܐ. ܐܝ ܓܘܝܪ̈ܐ ܫܝܦܪ̈ܐ، ܐܢ ܐܚܪ̈ܢܐ ܐܝܟܐ ܝܢܐ؟ ܝܐ، ܐܢܝ ܚܕܟܡܐ ܡܢܝܗܝ ܦܝܫܐ ܝܢܐ ܗܪ ܓܘ ܕܐܗܐ، ܐܢܐ contemporary museum ܫܩܝܠܬܐ ܝܠܗ، ܬܡܐ ܦܝܫܐ ܝܢܐ. ܠܐ ܝܢܐ ܕܐ ܡܘܚܙܝܐ، ܐܝܢܐ ܦܝܫܐ ܝܢܐ ܬܡܐ ܕܐܢܝ ܝܢܐ. ܐܢܝ ܐܚܪ̈ܢܐ ܩܕ ܓܪܝܫܐ ܝܠܗ ܠcanvas، ܐܝܢܐ ܠܓܘܝܕܐ ܠܐ ܝܠܗ ܓܪܝܫܐ، ܐܝܢܐ ܐܚܟܝ ܓܘܪ̈ܐ ܝܢܐ ܐܚܪ̈ܢܐ. ܐܢܝ ܓܪܓ ܗܘܝ ܒܝܕ ܟܣ ܐܢܐ ܒܪܙܘܪ̈ܐ. ܘܡܘܫܚܬܗ ܟܠܗ ܝܢܐ ܒܝܬ ܓܘ ܟܣ ܒܪܙܘܪ̈ܐ. ܗܐ، ܗܐ. ܗܐ. ܐܝܬܠܢ ܣܒܪܐ ܩܕ ܐܢܝ ܡܘܫܚܬ̈ܐ ܕܩܕ ܐܡܝܪܘܟܘܢ ܠܐ ܝܢܐ ܒܘܨܡܢ̈ܐ، ܐܢ ܟܬܒ̈ܐ ܦܝܫܝ ܒܘܨܡܢ̈ܐ، ܣܒܒ ܐܗܐ ܝܠܗ ܬܫܥܝܬܐ ܕܝܢ، ܝܠܗ ܣܦܪܝܘܬܐ ܕܝܢ، ܐܘ ܓܪܓ ܦܐܫ ܝܕܝܥܐ ܓܘ ܟܠܗ ܐܬܪ̈ܘܬܐ ܕܬܒܝܠ ܐܝܟܐ ܕܒܚܝܐ ܝܢܐ ܒܢܝ̈ ܐܘܡܬܐ ܕܝܢ. ܩܕ ܛܘܦܣܐ ܠܐܟܐ ܓܘ ܪܘܣܝܐ ܐܢܫ̈ܐ ܠܐ ܝܕܥܝ ܡܢܝ ܝܠܗ ܗܢܝܒܠ ܐܠܚܣ. ܩܐ ܕܐܗܐ ܐܢܐ ܛܠܒ ܠܝ ܡܢܘܟܘܢ ܩܕ ܗܘܝ ܠܢ ܐܗܐ ܬܦܩܬܐ، ܩܕ ܗܩܝܬܘܢ ܒܙܘ ܘܪܒܐ ܨܦܝܝ ܗܩܘܝܐ ܝܬܘܢ ܘܠܙܡ ܠܐ ܝܠܗ ܒܘܩܪܐ ܝܗܒܠܬܐ ܘܗܪ ܝܬܒܢ ܘܡܫܡܥܢ ܕܐܟܝ ܗܩܘܝܐ ܝܬܘܢ ܘܟܠܗ ܒܢܝ̈ ܐܘܡܬܢ ܝܕܥܝ ܒܙܘ. ܐܗܐ ܝܠܗ ܬܫܥܝܬܐ ܕܝܢ ܘܕܐܟܝ ܕܐܡܝܪܝ ܡܘܫܚܬܗ ܦܝܫܝ ܒܘܨܡܢ̈ܐ. ܗܐ. ܐܝܬܠܢ ܣܒܪܐ. ܗܐ، ܒܗܝܒܝ ܝܘܢ، ܟܢ ܐܗܐ ܡܢܕܝ ܪܒܐ، ܪܒܐ، ܪܒܐ ܒܥܝܐ ܗܘܐ. ܘܠܐ ܗܘܝ ܠܗ ܚܙܝܠܗ، ܐܝܢܐ ܒܝܕܥܝܐ ܗܘܐ، ܝܥܢܝ ܒܥܝܐ ܗܘܐ ܩܕ ܡܢ ܒܬܪ ܚܫܬܗ ܐܗܐ ܡܢܕܝ ܦܐܫ ܩܘܝܡܐ. ܐܢܐ ܗܝ ܥܕܢܐ ܕܚܫ ܠܝ، ܝܥܢܝ ܬܦܩ ܠܝ ܒܝܗ ܒܠܟܐ ܕ20 ܫܢ̈ܐ ܕܠܐ ܗܘܝ ܗܘܐ، ܚܫ ܠܝ ܠܟܠܣܗ، ܝܗܘܐ ܡܢ ܩܕܡ ܕܐܗܐ ܫܘܚܠܦܐ ܕܚܘܟܡܐ ܕܓܘ ܐܝܪܢ. ܚܕ ܥܕܢܐ ܗܘܐ، ܥܕܢܐ ܕܡܠܟܐ، ܩܕ ܟܠ ܐܢܫ̈ܐ ܡܘܕܪܝܬ ܗܘܐ ܪܒܐ ܚܝܘܬܐ، ܡܪܐ pose geste ܗܘܝܐ. ܝܥܢܝ، ܬܙܐ ܐܝܐ petite bourgeois ܪܒܐ ܚܘܠܢܬܐ ܗܘܐ، ܐܢܫ̈ܐ ܟܙܝܪܝ ܗܘܘ ܒܡܢܕܝ ܕܩܕ ܐܝܬܠܗܘܢ، ܒܠܒܫܬܐ، ܒܨܘܠܐ، ܒܩܘܝܡܐ، ܒܡܫܝܢܐ، ܒܝܬܘܬܐ، ܓܘ ܚܕ ܗܕܟܐ atmosphere ܝܗܘܐ ܩܕ ܐܢܐ ܚܫ ܠܝ ܠܟܠܣܗ. ܚܪܬܐ ܓܘ break ܪܒܐ، ܐܝܐ ܡܢܕܝ، ܐܘܐ ܡܢܕܝ ܓܘ ܡܘܚܝ ܗܪ ܦܝܫܐ ܝܠܗ. ܓܘ break، ܚܪܬܐ ܐܢܐ ܐܝܬ ܗܘܐ ܠܢ ܬܡܐ ܚܕ ܡܚ tea boy، ܚܕ ܝܠܐ، ܚܕ ܐܢܫܐ ܩܕ ܟܐܝ ܟܡܐ ܝܗܘܐ. ܟܐܝ ܡܘܝܐ ܠܗ، ܬܝܒ ܠܗܘܢ ܥܠ ܐܪܥܐ ܡܢ ܫܘܠܝ̈ܐ ܐܚܪ̈ܢܐ ܘܫܘܠܐ ܪܘܙܢܡܐ ܫܘܒܝ ܠܗܘܢ، ܟܠ ܚܕ ܟܘܡ ܕܐܝܬ ܗܘܐ ܠܗ ܓܘ ܐܝܕܗ ܦܘܠܛ ܠܗ ܬܝܒ ܠܗ ܬܡܐ ܐܘܐ ܟܐܝ ܡܝܢܐ ܡܘܝܐ ܠܗ، ܩܐ ܕܗܘ ܥܒܕܐ ܩܪܐ ܠܗ، ܐܘܐ ܚܕܟܡܐ ܓܗ̈ܐ model ܟܠܝ ܗܘܐ ܠܢ. ܩܐ ܕܗܘ ܥܒܕܐ ܩܪܐ ܠܗ ܐܡܝܪܬܐ ܬܘܝ ܕܦܢܢ، ܗܡܙܡ ܠܢ ܫܘܠܐ ܐܝܬܐ، ܗܕܐ ܗܡܙܘܡܐ ܗܘܐ ܡܢ ܕܗܘ ܒܬ ܠܒܗ ܐܗܐ ܕܡܚ ܕܗܘ ܚܕ ܕܢܐ ܡܝܢܐ ܕܟܐܝ ܝܠܗ، ܝܥܢܝ ܩܐ ܟܠ ܐܢܫܐ ܡܢ ܓܢܗ ܒܘܦܣܠܐ ܟܐ ܗܡܙܡ ܗܘܐ. ܐܗܐ ܡܢܕܝ ܪܒܐ ܟܪܡܘܬܝ ܐܝܬ ܗܘܐ ܥܠܝ، ܩܕ ܗܝ ܥܕܢܐ أصلاً ܐܗܐ ܡܢܕܝ ܠܐ ܓܘ ܦܘܠܚܢܐ، ܠܐ ܓܘ ܡܕܪܣܐ، ܕܘܟܐ ܐܚܪܬܐ، ܠܐ ܝܘܢ ܗܘܐ ܚܙܝܬܗ، ܝܥܢܝ ܗܕܟܐ ܪܒܐ ܠܐ ܝܗܘܐ ܒܗܕܟܐ ܡܢܕܝܢ̈ܐ ܠܐ ܝܗܘܐ ܙܝܪܐ. ܪܒܐ humble ܐܢܫܐ ܗܘܐ، ܪܒܐ ܠܒܪܢܫܘܬܐ ܟܐ ܬܚܡܢ ܗܘܐ، ܟܠ ܐܢܫܐ ܚܕ ܦܨܠܐ ܟܐ ܒܥܝ ܗܘܐ ܠܗ. ܗܐ، ܗܢܝܒܠ ܪܒܐ humble ܐܢܫܐ ܗܘܐ، ܪܒܐ ܣܕܐ ܐܢܫܐ ܗܘܐ، ܐܢܫ̈ܐ ܪܒܐ ܟܐ ܒܥܝ ܗܘܘ ܠܗ، ܘܐܘ ܕܐ ܒܝܠ ܐܢܫ̈ܐ ܪܒܐ ܬܦܘܬ ܠܐ ܡܬܝ ܗܘܐ، ܥܕܢܐ ܕܚܕ ܐܢܫܐ ܕܘܣ ܬܢܫ ܚܕ ܡܢܕܝ، ܚܕ ܐܢܫܐ ܡܥܡܘܠܝ ܐܙܠ ܗܘܐ ܒܝܬܗ ܝܢ ܚܕ، ܐܕܝ ܬܢܚ ܡܫܘܚܐ، ܓܢܒܪܐ ܕܐܝܪܢܝܐ ܗܘܝ ܗܘܐ، ܒܝܠ ܕܐܢܝ ܗܝܟ ܚܕ ܓܘ ܡܬܝܬܐ ܫܩܠܬܐ ܚܕ ܬܦܘܬ ܠܐ ܡܬܝ ܗܘܐ. ܪܒܐ، ܩܐ ܟܠ ܚܕ ܐܢܕܙܐ ܟܐ ܒܥܝ ܗܘܐ. ܪܒܐ، ܪܒܐ ܡܪܐ energy ܗܘܐ، ܟܐ ܦܠܚ ܗܘܐ، ܘܟܠ ܚܕܪ̈ܘܢܗ ܕܠܫܘܠܐ ܟܐ ܓܪܫ ܗܘܐ ܠܗܘܢ. ܝܥܢܝ، ܥܕܢܐ ܕܐܬܝ ܗܘܐ ܟܣܠܢ ܐܙܠ ܗܘܐ، مثلاً، ܚܙܝܬ ܗܘܐ، مثلاً ܒܝܬܐ freeze ܗܘܐ ܠܗ، ܦܪܩ ܠܗ ܡܢܕܝ. ܥܕܢܐ ܕܐܘܢ ܬܡܐ ܠܗ، ܒܓܪܫܘܟ ܝܠܗ ܡܢ ܡܪܝ ܫܠܒܐ ܪܫܐ ܠܫܘܠܐ. Energy ܓܢܗ ܕܝܗܘܐ ܗܘܐ ܩܬܘܟܘܢ. ܝܗܘܐ ܗܘܐ، ܗܐ، hyper ܐܢܫ̈ܐ ܗܘܐ. ܐܝܬܐ، ܝܢ ܡܫܘܚܬܐ ܒܟܬܒܐ، ܝܢ ܐܢܐ ܬܪܓܘܡܐ ܗܘܐ، ܝܢ ܣܝܪܘܝܬܐ ܒܥܒܕܐ ܗܘܐ. ܗܡܫܐ ܕܥܕܢܐ ܕܐܢܐ ܒܥܒܕܐ ܗܘܐ ܒܬ ܡܚܒܐ ܚܕ ܐܢܫܐ ܗܘܝ ܗܘܐ ܕܦܢܗ، ܗܪ ܗܡܙܡ ܗܘܐ. ܒܟܬܒ ܗܘܐ، ܒܩܪܝ ܗܘܐ، ܣܝܪܘܝܬܐ ܒܬ ܥܒܕ ܗܘܐ، ܗܪ ܒܬ ܗܡܙܡ ܗܘܐ. ܗܢܓܘܝܬܐ ܟܐ ܥܒܕ ܗܘܐ، ܪܒܐ ܪܒܐ joke ܡܢ ܓܢܗ ܟܐ ܙܪܙ ܗܘܐ، ܐܝܐ ܪܒܐ ܟܠ ܒܝܕܥܝܐ ܝܘܢ ܩܕ ܗܢܝܒܠ ܪܒܐ ܐܠܒܠ ܒܚܕ ܐܟܚܐ joke ܟܐ ܙܪܙ ܗܘܐ. ܐܝܬܐ class ܠܐ ܝܗܘܐ ܒܪܙܬܐ، even ܪܒܐ ܝܗܘܐ serious، جدي ܝܗܘܐ ܓܘ class، ܐܝܢܐ ܝܗܘܐ ܗܢܓܘܝܬܐ ܟܐ ܥܒܕ ܗܘܐ ܫܘܠ ܩܕ ܡܣܩܕܢܬܐ ܠܐ ܝܗܘܐ class. ܡܝܩܪܬܐ ܗܠܢ، ܡܚܠܝܬܐ ܗܡܙܡܢܘܟܘܢ ܡܢܕܪܫ ܩܛܥܢܐ. ܐܚܬܘܢ ܡܘ ܝܠܦ ܠܘܟܘܢ، ܩܕ ܐܬܐ ܠܘܟܘܢ ܓܘ class ܕܡܢܚܐ ܗܢܝܒܠ؟ ܐܚܬܘܢ ܡܘ ܩܬܘܟܘܢ ܡܘ ܡܠܘܦܐ ܗܘܐ؟ ܣܝܪܘܬܐ ܝܐ ܡܘܫܚܬܐ ܝܐ ܣܦܪܝܘܬܐ؟ ܐܢܐ ܥܕܢܐ ܕܚܫ ܠܝ class، ܚܫ ܠܝ class ܕܣܝܪܘܬܐ، ܐܝܢܐ ܐܢܐ ܠܐ ܦܘܪܩ ܠܝ، ܠܐ ܗܘܐ ܠܝ ܚܕ نقاش، ܠܐ. ܐܢܐ ܥܕܢܐ ܐܚܪܬܐ ܒܪܘܢܝ ܗܘܐ ܠܗ ܫܘܠܐ، ܐܚܪܢܐ ܠܐ ܗܘܐ ܠܗ class ܘܐܙܠܢ ܗܘܐ، ܐܝܢܐ ܣܝܪܘܬܐ ܟܐ ܐܙܠܢ ܗܘܐ. ܐܝܢܐ ܡܫܘܚܝܬ̈ܐ ܒܬܪ ܗܕܐ، ܬܢܐ ܗܢܝܒܠ ܚܕ 20، 25 ܫܢ̈ܐ ܕܐܚܪܝܐ ܚܝܘܬܗ، ܒܐܬܝܐ ܝܠܗ، ܗܘܝܐ ܝܠܗ ܐܢܐ ܡܫܘܚܐ. ܗܝ ܥܕܢܐ ܫܪܘܝܐ ܝܠܗ، ܡܢ ܩܕܡܬܐ ܠܐ ܟܬܒ ܗܘܐ ܡܫܘܚܝܬ̈ܐ. ܐܝܬ ܗܘܐ ܠܗ ܬܪܓܡܝܬ̈ܐ ܡܢ English ܠܦܪܣܬ ܫܘܠܐ، ܐܝܢܐ ܓܢܗ ܒܠܫܢܐ ܣܘܪܝܝܐ ܟܬܒ ܗܘܐ ܠܐ ܝܗܘܐ. ܚܪܬܐ ܗܝ ܥܕܢܐ ܡܬܘܝܐ ܝܠܗ ܚܕܟܡܐ، ܠܐ ܩܕ class، ܗܪ ܩܐ ܕܐܢܝ ܚܕܪ̈ܘܢܐ ܕܩܕ ܝܗܘܐ، ܡܠܘܦܐ ܝܠܗ technique ܕܣܝܪܘܬܐ ܕܣܘܪܝܝܐ ܕܘܣܬ، ܘܚܪܬܐ ܒܝܠܦܐ ܝܢܐ، ܝܥܢܝ ܚܕ ܓܘܪܐ ܕܪܒܝ ܝܠܗ ܠܒܝܐ ܩܐ ܓܘ ܐܢܐ ܡܫܘܚܐ ܩܕ ܚܕ ܡܢ ܣܟܘܠܝ̈ܐ ܓܘ ܕܐܗܐ ܛܒܐ ܝܠܗ ܒܒܓܢ ܠܙܪܝܢ، ܪܒܐ ܝܠܝܦܐ ܝܠܗ ܡܢ ܕܘܢ. ܚܕ ܡܢܕܝ ܕܚܣܝܬܐ ܕܩܕ ܐܝܬ ܗܘܐ ܠܗ، ܒܕܗܝ ܐܢܕܙܐ ܕܩܕ ܬܢܚ ܨܘܪ̈ܝܬܐ ܙܘܒܢܐ ܝܠܗ، ܒܕܗܝ ܐܢܕܙܐ ܕܝܗܒܠ ܠܗ ܦܝܫܟܫ. ܪܒܐ ܟܐ ܡܚܒ ܗܘܐ، ܟܐ ܠܒܗ ܟܐ ܛܠܒ ܗܘܐ ܓܘ ܒܝܬܐ ܕܟܠ ܚܕ ܐܢܫܐ ܚܕ ܕܢܐ ܨܘܪܬܗ ܗܘܝܐ، ܚܕ ܕܢܐ ܟܡܕܢ ܐܝܬ ܗܘܐ ܠܗ، ܟܠ ܚܕ ܐܢܫܐ ܩܕ ܬܙܐ ܗܘܝ ܗܘܐ ܐܬܝܐ ܒܝܬܗ، ܚܕ ܨܘܪܬܐ ܕܗܘܝܬܐ ܗܘܐ، ܟܐ ܚܕܝ ܗܘܐ ܒܝܕ ܐܢܫ̈ܐ ܒܐܬܝܐ ܝܢܐ ܒܬܦܩܐ ܝܢܐ ܒܝܗ، ܟܐ ܝܗܒܠ ܗܘܐ ܠܗ. ܟܠ ܪܦܦܐ ܕܚܝܘܬܗ ܐܘ ܡܢܗ ܠܐ ܙܕ ܠܘܒܐ ܝܠܗ. ܠܐ ܙܕ ܠܘܒܐ ܝܠܗ. ܗܠ ܕܐܝܬ ܡܨܝܢܐ ܟܐ ܬܢܝ ܗܘܐ ܓܢܗ ܗܝܟ ܚܕ ܚܫܐ ܠܝܬܢ ܩܕ ܒܣܝܪܘܬܐ ܠܐ ܗܘܐ ܐܢܫܐ ܛܡܪܐ. ܐܝܬ ܗܘܐ ܠܗ ܚܕ ܪܒܐ ܗܝܡܢܘܬܐ ܓܘܪܬܐ ܠܐܘܡܢܘܬܐ ܘܣܝܪܘܬܐ. ܐܝܬ ܐܡܪܢ ܓܘ ܟܠ ܐܢ ܚܕ وضعیت ܗܘܝܐ ܗܘܐ ܚܫܢܬܐ، ناراحت ܗܘܝ ܗܘܐ ܫܘܠܐ، ܐܠܒܠ ܝܢ ܚܕ ܒܬ ܓܪܫ ܗܘܐ ܠܗ ܝܢ ܚܕ ܡܫܘܚܬܐ ܒܣܘ ܒܬ ܬܢܝ ܗܘܐ. ܝܢ ܚܕ وضعیت ܠܐ ܣܘܕܢܬܐ ܗܘܝܐ ܗܘܐ، ܐܢܫܐ ܟܪܒ ܗܘܐ، ܐܘܢ ܒܗܢܓܘܝܬܐ ܫܘܠܐ ܐܝܐ، ܐܠܒܠ ܟܐ ܡܚܕܪ ܗܘܐ ܠܗ ܠܚܕ وضعیت ܒܘܫ ܨܦܝܝ. ܝܥܢܝ ܓܘ ܠܦ ܐܢܝ ܡܢܕܝܢ̈ܐ وضعیت ܚܪܒܐ ܓܢܗ ܟܐ ܡܕܒܩ ܗܘܐ ܠܗ، ܠܐ ܐܚܟܝ ܡܕܒܩ ܗܘܐ ܠܗ، ܬܢܝ ܗܘܐ مثلا ܗܘ ܒܗܪ ܐܠܗܐ ܟܐ ܚܕ ܫܘܠܐ ܠܐ ܡܨܐ ܥܒܕܚ، ܐܝܢܐ ܟܐ ܫܚܠܦ ܗܘܐ ܠܗ. ܟܐ ܗܡܢ ܗܘܐ ܩܕ ܠܫܢܐ ܕܣܝܪܘܬܐ ܚܕ ܠܫܢܐ international ܝܠܗ، ܩܕ ܠܙܡ ܠܐ ܝܠܗ ܐܢܫܐ ܐܘܢ ܬܪܓܡ ܠܗ. ܒܦܪܢܣܝܐ ܕܐ، ܗܢܕܘܝܐ ܕܐ، ܡܢ ܟܠ ܚܕ ܡܠܬ، ܐܢ ܒܚܙܝܐ ܝܠܗ ܘܦܪܡܘܝܐ ܝܠܗ. ܗܠ ܕܗܝ ܥܕܢܐ ܕܝܘܡܢ̈ܐ ܐܚܪ̈ܝܐ ܕܩܕ ܗܪ ܓܘ ܡܪܣܚܢܐ ܗܘܐ ܓܘ ܐܡܪܝܟܐ، ܗܪ ܠܐ ܝܗܘܐ، ܡܘܟܬܢܝ، ܐܝܕܐ ܓܪܝܫܐ ܡܢ ܬܚܡܢܬܐ، ܡܢ ܬܪܗܐ ܕܪܝܬܐ، ܗܪ ܗܘܝܐ ܬܚܡܘܢܐ ܩܕ ܦܠܛܢ ܗܕܟܐ ܒܬ ܥܒܕܢ، ܗܕܟܐ ܒܬ، ܗܘ ܫܘܠܝ ܦܝܫܐ ܝܠܗ ܗܕܟܐ ܓܪܓ ܥܒܕܢ، ܗܘ ܗܕܟܐ ܒܬ ܥܒܕܢ. ܐܚܪܢܐ، ܚܕܟܡܐ ܡܢ ܫܘܠܢ̈ܐ ܦܝܫ ܠܗܘܢ ܦܠܓܐ ܓܗ. ܗܡܫܐ ܗܘܝܐ ܝܠܗ ܗܕܟܐ ܦܪ̈ܨܘܦܐ ܩܕ ܐܝܬܠܗܘܢ ܚܕܐ ܝܕܥܬܐ ܒܘܬ ܐܘܡܢܘܬܐ، ܒܘܬ ܨܝܪܘܬܐ، ܚܕܐ ܡܨܝܬܐ، ܗܡܫܐ ܐܢܝ ܫܘܠܢ̈ܐ ܠܐ ܝܢܐ ܗܘܝܐ ܦܘܪܩܐ. ܐܘܚܟܝ ܪܒܐ ܗܘܝܐ ܝܢܐ ܫܘܠܢ̈ܐ ܥܒܝܕܐ، ܪܒܐ ܟܬܝܒܐ، ܪܒܐ ܡܘܠܚܡܐ ܡܢܕܝ، ܩܕ ܠܐ ܝܢܐ ܡܡܛܘܝܐ ܒܨܡܢܝ ܠܗܘܢ ܝܐ ܚܕ ܡܢܕܝ ܥܒܕܝ. ܘܥܕܢܐ ܕܚܝܘܬܝܗܝ ܣܗܡܐ ܙܘܕܐ ܠܐ ܝܢܐ ܦܝܫܐ ܒܘܨܡܢܐ. ܠܐ ܟܬܒܐ، ܠܐ ܟܬܒܐ ܕܡܘܙܝܟ ܛܘܦܣܐ ܗܡܫܐ ܗܕܟܐ ܗܘܝܬ ܠܗ. ܗܠܒܬ ܗܢܝܒܠ، ܝܥܢܝ 100 ܫܢ̈ܐ ܕܚܝܐ ܗܘܐ، ܡܢܕܪܫ ܗܪ ܫܘܠܢ̈ܗ ܒܬ ܦܝܫܝ ܗܘܘ ܦܠܓܐ. ܣܒܒ ܗܪ، ܐܢܐ ܟܬܒܢ ܗܘܐ ܡܐ ܚܕ ܥܕܢܐ ܥܝܢܐ ܗܘܐ ܩܕ ܒܢܒܥܝܐ ܗܘܐ. ܠܐ ܗܘܐ ܦܪܩܐ. ܝܥܢܝ ܟܠ ܥܕܢܐ ܚܕ ܡܢܕܝ، مثلا، ܬܙܐ ܫܘܠܐ ܥܒܕܐ ܗܘܐ، ܗܪ ܠܐ ܗܘܐ ܒܟܠܝܐ ܡܢ ܬܚܡܢܬܐ ܘܡܢ ܦܘܠܚܢܐ. ܗܢܝܒܠ ܡܐܟ ܩܐ ܣܟܘܠܝ̈ܐ ܘܡܐܟ ܡܚܒܐ ܗܘܝ ܗܘܐ ܡܐܟ godfather، ܡܐܟ ܩܪܝܒܐ، ܡܐܟ ܒܒܐ، ܐܝܬ ܡܫܡܥ ܠܗܘܢ ܫܘܠܐ، ܐܝܢܐ ܐܘ ܡܢܕܝ ܪܒܐ ܟܐ ܗܝܪ ܗܘܐ ܠܗܘܢ، ܟܐ ܗܝܪ ܗܘܐ ܠܗܘܢ ܩܕ ܡܛܝ ܠܚܕܐ ܕܘܟܬܐ. ܣܟܘܠܝ̈ܐ ܕܐ، ܐܝܐ ܚܘܒܐ ܟܐ ܡܕܥܪܝ ܗܘܐ ܠܗ ܩܬܗ ܪܒܐ، ܪܒܐ ܪܒܐ ܗܘܝܪܘܢ ܓܘ ܫܘܠܢ̈ܗ، ܐܕܝܐ exhibition ܒܝܗ ܝܠܗ ܡܬܝ، ܝܢ ܚܪܬܐ ܦܝܠܡ ܙܘܪܙܢܐ ܡܢܗ، ܝܢ ܩܐ ܟܠ ܚܕ ܡܢܕܝ. ܐܚܪܢܐ ܝܢܐ ܡܐܟ ܚܕ ܦܪܚܐ ܠܐ ܝܠܗ ܗܪ ܗܘܝܢܐ ܚܕܪ̈ܘܢܗ ܒܚܕܪܐ ܘܒܥܝܐ. ܗܢܝܒܠ ܚܕ ܚܣܝܬ ܐܝܬ ܗܘܐ ܠܗ ܩܕ ܐܝ ܥܕܢܐ ܕܡܬܝ ܗܘܐ ܚܕ ܡܚܙܝܬܐ، مثلا ܫܘ ܚܕ ܫܒܬܐ ܡܚܙܝܬܐ ܐܝܬ ܠܗ، ܚܕ ܝܘܡܐ ܒܬ ܬܢܝ ܗܘܐ ܝܘܡܐ ܕmusic. ܩܕ ܓܪܫ ܗܘܐ ܠܗܘܢ ܐܢܫ̈ܐ ܟܠ ܐܬܝ ܠܡܚܙܝܬܐ ܐܙܠܝ، ܝܠܦܝ ܐܢܫ̈ܐ ܩܕ ܐܙܠܝ ܠܡܚܙܝܬܐ ܚܙܝ، exhibition. ܚܕ ܝܘܡܐ ܒܡܬܝ ܗܘܐ ܝܘܡܐ ܕmusic، ܩܪܝ ܗܘܐ ܠܗܘܢ ܕܘܣܬ̈ܐ ܩܕ ܡܚܝܢܐ music ܒܙܡܪܐ ܝܢܐ ܐܬܝ ܬܡܐ ܡܚܝ ܙܡܪܝ. ܚܕ ܝܘܡܐ ܐܝܬ ܗܘܐ ܝܘܡܐ ܕtheater ܝܗܘܐ، ܒܬ ܐܬܝ ܗܘܐ ܬܐܬܪ ܩܛܠܝ ܗܘܐ، ܚܕ ܝܘܡܐ ܕܝܪܣܘܪ ܝܗܘܐ، ܒܬ ܐܬܝ ܗܘܐ ܬܡܐ ܫܥܪ̈ܐ ܒܩܪܝ ܗܘܐ ܠܗܘܢ ܝܢ نقاشي ܒܬ ܥܒܕܝ ܗܘܐ. ܚܕ ܝܘܡܐ ܝܗܘܐ، ܚܕ ܝܘܡܐ ܕܟܐ ܡܬܝ ܗܘܐ ܩܐ ܝܘܡܐ ܕܣܘܪܝܝܐ. ܐܝܬܐ ܓܘ ܕܗܘ ܝܘܡܐ ܐܬܝ ܗܘܐ ܣܘܪܝܝܐ ܩܕ ܐܝܬ ܠܗܘܢ ܡܫܘܚܐ ܝܢ ܚܕ ܡܢܕܝ ܕܟܬܒܐ ܐܝܬ ܠܗܘܢ ܟܬܝܒܐ ܝܢܐ ܩܪܝ ܠܗܘܢ ܝܢ ܚܕ ܐܢܫܐ ܐܬܐ ܚܕ ܡܢܕܝ ܙܡܪ. ܝܥܢܝ ܒܕܐܗܐ ܫܘܠܐ ܡܚܙܘܝܐ ܗܘܐ ܐܝܐ culture ܕܡܪܕܘܬܐ ܕܣܘܪܝܝܐ، ܩܐ ܐܚܪ̈ܢܐ ܕܐ ܡܚܙܘܝܐ ܗܘܐ. ܗܪ ܟܠ ܕܘܟܬܐ ܕܗܡܫܐ ܐܡܝܪܐ ܝܠܗ ܩܕ ܐܢܐ ܝܘܢ ܣܘܪܝܝܐ، ܣܘܪܝܝܐ ܕܝܘܢ. ܐܝܡܢ ܝܗܘܐ ܚܕ ܐܢܫܐ international، ܐܝܢܐ، ܝܥܢܝ، ܠܒܪܢܫܘܬܐ ܓܘ ܟܠ ܕܘܢܝܐ ܟܐ ܬܚܡܢ ܗܘܐ، ܐܝܢܐ ܐܘܡܬܗ ܟܐ ܬܢܝ ܗܘܐ ܐܘܡܬܢ ܡܣܟܢܬܐ ܝܠܗ ܘܓܪܓ ܒܥܝܚ ܠܗ ܘخدمة ܥܒܝܕܐ ܝܠܗ ܓܘ ܐܘܪܚܐ ܕܗܕܟܐ ܐܘܪ̈ܚܬܐ ܕܟܬܝܒ̈ܬܐ ܘܡܫܘܚܝ̈ܬܐ ܘܨܝܪܘܬܐ ܫܘܠܐ، ܕܝܘܢܐ ܟܠ ܓܘ ܐܝܪܢ ܡܐܟ ܣܘܪܝܝܐ ܕܐܝܪܢ. ܐܝܐ ܕܝܘܢܐ. ܡܝܩܪܬܐ ܗܠܢ، ܐܚܪܢܐ ܡܘ ܐܡܨܝܬܘܢ ܗܩܝܬܘܢ ܒܘܬ ܡܢܚܐ ܗܢܝܒܠ؟ ܪܒܐ ܡܢܕܝ ܗܘܩܝ ܠܘܟܘܢ ܘܒܚܫܒܢ ܚܕܟܡܐ ܣܥܬ̈ܐ ܕܗܪ ܠܐ ܦܪܩܝܬܘܢ. ܐܢܢܩܝܐ ܡܘ ܐܝܬܠܘܟܘܢ ܓܘ ܕܟܪܐ ܕܝܘܟܘܢ ܩܕ ܡܕܥܝܬܘܢ ܠܗܘܢ ܩܬܢ؟ ܚܕ ܐܢܫܐ ܡܐܟ ܒܪܢܫܐ، ܕܐܟܝ ܐܡܪܝ ܝܗܘܐ ܪܒܐ ܣܕܐ، ܚܘܒܢܐ، ܓܘ ܟܠ ܚܕ ܒܪܢܫܐ ܐܝܬܢ ܚܕ ܝܠܐ ܙܥܘܪܐ، ܗܠ ܦܝܫܐ ܝܠܗ. ܓܘ ܗܢܝܒܠ ܐܘܐ ܝܠܐ ܙܥܘܪܐ ܗܓܐ ܓܘܪܐ ܗܘܐ. ܚܪܬܐ ܡܐܟ ܚܕ ܝܠܐ ܙܥܘܪܐ ܟܐ ܚܕܝ ܗܘܐ، ܟܐ ܢܕܝ ܗܘܐ، ܡܚܙܝ ܗܘܐ ܠܗ ܚܕܘܬܗ. ܐܢܐ ܪܗܬ ܗܘܝ ܗܘܐ، ܚܙܝܬ ܗܘܐ ܠܗܘܢ ܐܢܐ ܕܡܥ̈ܐ ܕܥܝܢܗ. ܡܐܟ ܝܠܐ ܙܥܘܪܐ ܕܟܐ ܟܪܒ ܗܘܐ، ܡܐܟ ܝܠܐ ܙܥܘܪܐ ܟܐ ܓܚܟ ܗܘܐ، ܡܐܟ ܝܠܐ ܙܥܘܪܐ ܚܕܝ ܗܘܐ، ܡܐܟ ܝܠܐ ܙܥܘܪܐ ܟܐ ܟܪܒ ܗܘܐ. ܐܝܢܐ ܐܢ ܫܒܩܝ ܗܘܐ ܠܗ ܒܗܠܐ ܕܓܢܗ، ܚܪܬܐ ܡܐܟ ܝܠܐ ܙܥܘܪܐ ܕܟܐ ܣܙܓܪ ܗܘܐ. ܐܝܢܐ ܬܘܢܬܐ ܝܗܘܐ، ܚܕܟܡܐ ܓܗ̈ܐ ܟܬܪܐ ܝܗܘܐ، ܐܝܬܐ، ܝܥܢܝ ܥܕܢܐ ܟܝܪ ܗܘܐ، ܝܥܢܝ ܒܕܐܗܐ ܬܘܢܕܘܝܬܘܢ ܐܢܫ̈ܐ ܕܟܐ ܡܟܝܪ ܗܘܐ ܠܗܘܢ. ܐܝܢܐ ܐܚܪܢܐ ܣܒܒ ܓܢܒܪܐ ܐܢܫ̈ܐ ܗܘܐ، ܐܚܪܢܐ ܡܢ ܕܗܘ ܡܢܕܝ ܝܢܐ ܟܠܗ ܕܥܪ ܗܘܐ، ܦܚܘܠܐ ܗܘܐ ܝܥܢܝ. ܡܢ ܐܢܫ̈ܐ ܣܟܠ̈ܐ ܗܝܟ ܠܐ ܡܚܒܐ ܠܗܘܢ، ܓܢܗ ܒܚܕ ܡܫܘܚܬܐ ܒܐܡܪܐ ܝܠܗ ܩܕ ܐܢܫ̈ܐ ܣܟܠ̈ܐ ܒܩܪܡܐ ܢܘܐ ܫܛܒܘܪܐ، ܐܝܐ ܒܦܨܠܐ ܕcritique ܐܡܪܐ ܝܠܗ ܒܢ ܕܐܗܐ ܡܢܕܝ ܟܐ ܓܘܙܒܐ. Critique ܚܝܠܢܬܐ ܝܗܘܐ، ܪܒܐ ܕܘܙ ܟܐ ܗܡܙܡ ܗܘܐ ܓܘ ܦܬܐ ܕܐܢܫ̈ܐ، ܘcritique ܝܐ ܐܢܫ̈ܐ ܒܠܟܐ ܚܕܟܐ ܐܝܢܐ ܠܐ ܡܚܒܝ ܗܘܘ ܠܗ. ܥܓܒܝ ܗܘܘ مثلا ܗܕܟܐ ܕܘܙ ܚܒܪܐ ܐܡܪܐ ܝܠܗ. ܚܪܬܐ ܓܢܗ ܐܡܪܐ ܝܠܗ ܩܕ ܐܢܐ ܪܒܐ ܦܫܝܛܐ ܗܘܡܙܡܢ، ܪܒܐ ܕܘܙ ܗܘܡܙܡܢ ܓܘ ܦܬܐ ܕܐܢܫ̈ܐ، ܘܒܘܬ ܕܐܝܐ ܕܫܡܢ̈ܐ ܕܐ ܐܝܬ ܠܝ. ܐܝܢܐ ܕܘܣܬ̈ܐ ܕܐ ܒܘܫ ܙܘܕܐ ܐܝܬ ܠܝ. ܪܒܐ ܠܐ ܙܕܘܥܬܐ ܦܨܘܠܝܬ̈ܐ ܫܩܝܠܢ، ܚܘܒ، ܓܘ ܕܐܗܐ ܡܬܚܐ ܚܠܛܐ ܕܐ ܥܒܝܕܢ. ܐܝܢܐ ܩܒܘܠܐ ܝܗܘܐ، ܒܝܕܥܝܐ ܝܗܘܐ ܚܠܛܐ ܩܕ ܥܒܝܕܐ ܝܗܘܐ ܝܐ ܐܕܝܐ ܓܢܗ ܟܐ ܟܡܬ ܚܠܛܐ. ܕܐܟܝ ܕܐܡܪܝ ܪܒܐ ܪܒܐ ܣܕܐ ܚܝܐ ܝܠܗ، ܗܝ ܥܕܢܐ ܕܩܕ ܫܘܠܝܗ ܕܠܐ ܗܘܝ ܗܘܐ ܠܗܘܢ ܚܕ atelier ܩܕ ܐܬܝ ܦܠܚܝ ܗܘܘ. ܐܘܪܚܐ ܒܝܗܒܐ ܠܢ ܕܐܬܝ ܗܘܘ ܬܡܐ ܓܘ atelier ܕܗܘ، ܓܘ ܒܝܬܐ ܕܗܘ ܦܠܚܝ ܗܘܘ. ܗܢܝܒܠ ܪܒܐ اجتماعي ܐܢܫܐ ܗܘܐ، ܪܒܐ ܣܘܕܘܟܐ ܐܬܝ ܗܘܐ ܚܕܪ̈ܘܢܗ ܫܘܠܘܓ ܗܘܝ. ܡܢ ܒܬܪ ܕܗܝ ܥܕܢܐ ܕܩܕ ܦܘܠܛ ܠܗܘܢ ܡܢ university، ܕܒܩ ܠܗ ܕܐܟܝ ܕܐܡܪܝ ܚܕ ܒܝܬܐ ܓܘܪܐ، ܐܝܬܐ ܩܐ ܒܘܬ ܚܪܓ ܘܥܘܪܒܐ، ܚܕ ܣܗܡܐ ܥܒܝܕ ܠܗ atelier، workshop، ܟܡܐ ܐܘܬܓ ܗܘܐ ܒܝܬܐ، ܟܠ ܒܝܬܐ ܝܗܒܠ ܠܗ rent، ܟܪܝ ܩܐ ܚܕ ܐܢܫܐ، ܚܕ ܡܢ ܕܘܣܬ̈ܐ، ܐܢܝ ܚܕܪ̈ܘܢܗ. ܐܝܬܐ ܐܘܐ ܒܝܬܐ ܪܒܐ ܣܘܕܢܐ ܗܘܐ ܠܗ ܚܕ art center. ܣܒܒ ܟܠ ܚܕ ܐܝܬ ܗܘܐ ܠܗ ܕܘܣܬܐ ܕܓܢܗ، ܡܢܢ ܕܠܐ ܝܗܘܐ ܪܒܐ ܪܚܩܐ. ܚܕܟܐ ܦܝܫܐ ܟܠ ܝܘܡܐ ܟܐ ܐܙܠܚ ܗܘܐ ܬܡܐ. ܟܠ ܚܕ ܟܘܡܐ ܕܗܘܝ ܗܘܐ ܠܗ ܓܘ ܒܝܬܐ ܡܐܟܘܠܬܐ، ܐܘܐ ܒܫܩܠܚ ܗܘܐ، ܒܬ ܐܙܠܚ ܗܘܐ ܬܡܐ، ܒܝܬܒܚ ܗܘܐ، ܒܬ ܗܡܙܡܚ ܗܘܐ، ܒܬ ܐܟܠܚ ܗܘܐ، ܒܣ critique ܒܬ ܥܒܕܚ ܗܘܐ، ܡܫܘܚܝܬ̈ܐ ܒܬ ܩܪܚ ܗܘܐ، ܗܢܓܘܝܬܐ ܒܬ ܥܒܕܚ ܗܘܐ. ܚܕܟܡܐ ܡܢܕܝ ܗܝ ܥܕܢܐ ܠܐ ܝܗܘܐ. ܓܘ ܝܘܪܘܦ ܗܕܟܐ ܐܝܬܢ، ܟܠ ܚܕ ܒܫܩܠܐ ܝܠܗ ܚܕ ܒܝܬܐ، ܚܕ ܐܘܬܓ ܡܘܝܕܐ ܠܗ ܒܚܝܐ ܝܢܐ. ܐܝܢܐ ܒܕܐܗܐ ܦܨܠܐ ܫܦܝܪܐ ܩܕ ܝܗܘܐ، ܠܐ ܝܗܘܐ ܒܪܘܝܙܐ ܩܕ ܟܠ ܚܕ ܥܒܪ ܓܘ ܓܘܙܐ ܕܓܢܗ، ܠܐ ܝܗܘܐ. ܟܠܢ ܟܐ ܓܡܥܚ ܗܘܐ ܚܕܪ̈ܘܢ ܛܘܝܕܐ ܠܗ، ܐܟܠܚ ܗܘܐ، ܫܬܚ ܗܘܐ، ܘܐܪܚܐ ܐܝܬ ܗܘܐ، ܐܪܚܐ ܕܝܗ ܟܐ ܐܬܝ ܗܘܐ. ܟܐ ܡܨܝܬ ܗܘܐ ܕܐܟܝ ܕܐܡܪܝ ܓܘ ܒܝܬ ܗܢܝܒܠ، ܪܒܐ ܦܝܠܡܒܪܕܪ̈ܐ، ܡܫܘܚ̈ܐ، ܟܬܒ̈ܐ، ܢܩܫ̈ܐ، ܕܝܗ ܕܐܝܪܢ ܬܦܩܬ ܗܘܐ ܒܝܗ. ܝܥܢܝ ܬܡܐ ܟܐ ܡܨܝܬ ܗܘܐ ܕܘܣܬܐ ܩܐ ܓܢܘܟ ܡܫܟܚܬ ܗܘܐ. ܚܪܬܐ ܐܕܝ ܒܘܬ ܡܫܘܚܝܬ̈ܐ، ܐܗܐ ܣܗܡܐ ܕܒܘܬ ܡܫܘܚܝܬ̈ܐ ܒܫܒܩܚ ܠܗ ܩܕ ܕܐܟܝ ܒܥܝܬ ܡܢ ܢܝܢܐ ܒܠܡܣܘ ܗܡܙܡܝܬܘܢ ܠܗ، ܐܘܦ ܝܗܒܠ ܚܕ توضيح ܝܢ critique ܝܢ ܟܘܡܐ ܕܝܢܐ. ܐܢܐ ܐܘ ܡܢܕܝ ܩܕ ܚܙܝܬܘܢ ܓܘ ܗܢܝܒܠ، ܝܥܢܝ ܗܝܟ ܚܕ ܡܫܘܚܐ ܐܚܪܢܐ ܠܐ ܝܘܢ ܚܙܝܬܐ ܡܐܟ ܗܢܝܒܠ ܗܕܟܐ ܡܫܘܚܬܐ ܟܬܒ، ܗܕܟܐ ܒܓܪܝܐ، ܝܥܢܝ ܓܘ دقيقة. ܐܗܐ ܣܢܕ ܡܢ ܣܘܪܝܬܐ ܝܠܝܦܐ ܗܘܐ، ܛܠܬܐ ܕܒܚܒܪ̈ܢܐ، ܛܠܬܐ ܕܒܩܦܝܬܐ. ܐܝܬ، ܐܢܐ ܩܬܘ ܟܐ ܬܢܝܢ ܗܘܐ ܒܬ ܐܢܬ ܓܘ ܒܢܬܘܟ ܝܠܗ ܦܠܘܛܬ. ܚܕ ܥܕܢܐ مثلا ܚܕ ܓܗܐ ܒܬ ܚܪܢ ܩܕ ܥܕܢܐ ܕحافظ ܬܘܪܓܡܗ ܗܘܐ، ܩܬܘ ܓܘ ܫܩܠܝ ܚܪܬܐ ܐܡܪܝ ܥܡ ܗܢܝܒܠ، ܐܢܐ ܒܚܫܒܢ ܐܬܢ ܐܗܐ ܡܫܘܚܬܐ ܠܐ ܬܘܪܓܡܗ. ܐܢܐ ܡܢ ܕܐܗܐ ܪܒܐ ܡܚܘܒܘܢ ܒܥܝܢ ܙܡܪܢ ܠܗ. ܐܡܪ ܗܐ ܒܥܝܐ ܬܪܓܡܢ ܠܗ، ܐܡܪܝ ܗܝ. ܐܢܐ ܡܢ ܐܠܡܢ ܗܘ ܓܘ ܐܝܪܢ. ܠܐ ܡܘܕܝܐ ܚܕ ܬܪܝ ܣܥܬ̈ܐ ܠܐ ܓܪܫ ܠܗ، ܬܠܝܦܘܢ ܥܒܕ ܠܝ ܐܡܪܝ ܟܬܘܒ. ܡܘ ܐܝܐ ܟܬܝܒܐ، حافظ، ܐܝܐ ܐܠܒܠ ܢܒܝܕܐ ܠܘܟ ܗܕܟܐ ܗܘܐ. ܝܥܢܝ ܪܒܐ روان، ܪܒܐ ܗܕܟܐ. ܠܐܟܐ ܟܣܠܢ ܣܒܐ ܐܢܫ̈ܐ ܟܐ ܬܢܝ ܚܒܪ̈ܢܐ ܓܘ ܓܝܒܘܢܐ. ܗܐ، ܗܐ، ܓܘ ܓܝܒܘܢܐ، ܐܚܢܢ ܬܐ ܡܢ ܒܢܬܘ ܦܠܘܛ ܠܗ. ܗܐ. ܐܚܪܢܐ ܗܕܟܐ، ܡܪܢ ܐܚܟܝ، ܒܗܝܒܝ ܝܘܢ ܚܕ ܥܕܢܐ، ܠܐ ܪܚܩܐ، ܐܚܟܝ ܐܢܝ ܫܘܬܦܘܝܬܢ ܬܚܡܢܝ ܠܕܐܗܐ ܡܣܠܐ. ܣܒܒ ܐܢ ܟܡܐ ܕܥܒܪܐ، ܚܕ generation ܕܝܢ ܕܐܗܐ ܙܐ، ܐܚܪܢܐ، ܚܕ generation ܚܕܬܐ ܗܕܟܐ ܡܢܕܝܢ̈ܐ ܣܢ ܠܐ ܝܕܥ ܠܗ. ܠܐ، ܦܝܫܝ ܬܠܝܩܐ ܚܝܫܐ. ܗܐ. ܟܡܐ ܕܐܕܝ ܐܝܬ ܗܠܐ ܐܢܫ̈ܐ ܒܬܟܪܘ ܝܢܐ، ܫܚܢܬܐ، ܫܚܢܬܐ، ܠܙܡ ܥܒܕܐ، ܣܒܒ ܚܪܬܐ ܐܚܪܢܐ ܐܠܐ ܕܠܐ ܒܬ ܦܝܫܝ ܬܘܠܩܐ ܝܐ ܚܕ ܡܢܕܝ ܐܚܪܢܐ. ܡܝܩܪܬܐ ܗܠܢ، ܓܘ ܗܡܙܡܬܘܟܘܢ ܐܡܝܪܘܟܘܢ ܩܕ ܐܝܬ ܗܘܐ ܠܘܟܘܢ CD، ܩܕ ܡܘܫܚܬܐ ܓܢܗ ܒܩܪܝܐ ܝܠܗ ܒܩܠܗ. ܗܐ. ܡܨܚ ܐܢܝ ܡܫܡܥܚ ܠܗܘܢ ܩܐ ܫܡܥܢ̈ܢ، ܩܐ ܚܙܝܢ̈ܢ؟ ܗܐ، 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 حتماً. ܐܢ ܝܗܒܝܬܘܢ copy، ܡܨܠܚ ܠܗܘܢ ܗܪ ܒܩܠܐ ܓܢܗ ܘܒܐܗܐ ܬܫܥܝܬܐ ܝܠܗ. ܗܐ، ܗܐ، حتماً ܐܗܐ ܫܘܠܐ ܒܬ ܥܒܕܢ، ܒܫܕܪܢ ܠܗܘܢ ܥܠ emailܘܟܘܢ. ܡܨܝܬܘܢ ܕܚܠܐ. ܪܒܐ ܨܦܝܝ، ܪܒܐ ܐܝܩܪܐ ܒܬ ܗܘܐ ܩܬܢ، ܩܕ ܩܠܐ ܕܗܢܝܒܠ ܐܠܚܣ ܡܫܡܥܚ ܠܗ ܩܐ ܟܠ ܒܢܝ̈ ܐܘܡܬܢ. ܗܐ، ܠܙܡ ܝܠܗ. ܡܝܩܪܬܐ ܗܠܢ، ܐܕܝܐ ܚܕܟܐ ܗܘܩܝ ܠܘܟܘܢ ܒܘܬ ܡܢܚܐ ܗܢܝܒܠ ܐܠܚܣ، ܚܫܚܬܐ ܝܠܗ ܛܠܒܚ ܡܢܘܟܘܢ ܚܕ ܡܫܘܚܬܐ ܝܐ ܚܕ ܐܘܢܝܬܐ ܕܙܡܪܬܐ، ܕܐܟܝ ܡܚܒܝܬܘܢ، ܐܚܬܘܢ ܐܡܢ ܡܚܒܝܬܘܢ ܠܗ. ܗܐ. ܡܫܘܚܝܬ̈ܐ ܒܐܝܕܝ ܠܐ ܝܢܐ، ܐܝܬ ܠܝ ܚܕ ܣܗܡܐ ܡܢܗ، ܐܝܢܐ ܐܕܝܐ ܒܐܝܕܝ ܠܐ ܝܢܐ. ܟܐ ܡܨܢ ܙܡܪܬܐ ܕܒܟܬܬ̈ܐ ܕܡܬܐ ܙܡܪܢ، ܐܢܐ ܡܫܘܚܬܐ ܪܒܐ ܡܚܒܢܐ. ܗܢܝܒܠ ܓܘ ܡܬܐ ܠܐ ܝܠܗ ܚܝܐ. ܐܝܬܐ، ܒܕܐܝܐ ܚܕ ܣܦܪ ܐܚܪܢܐ، ܒܛܠܒܐ ܝܠܗ ܩܕ ܐܙܠ ܓܘ ܡܬܐ، ܚܝܘܬܐ ܕܡܬܐ ܐܢܫ̈ܐ ܚܙܝ ܠܗܘܢ. ܒܪܚܫܐ ܝܠܗ ܚܕ ܬܠܬܐ ܝܪ̈ܚܐ ܦܝܫܐ ܝܠܗ ܓܘ ܐܘܪܡܝ ܘܓܘ ܣܠܡܣ. ܩܕ ܡܢ ܩܘܪܒܐ ܦܘܠܚܢܐ ܚܝܘܬܐ ܕܐܢܝ ܚܙܝ ܠܗ. ܬܡܐ ܒܚܙܝܐ ܝܠܗ ܩܕ ܝܘܩܪܐ ܒܘܫ ܙܘܕܐ ܒܪܫܐ ܕܢܩܒܐ ܝܠܗ. ܐܝܬܐ ܚܕ ܡܫܘܚܬܐ ܒܟܬܒܐ ܝܠܗ ܩܕ ܚܕ critique ܝܠܗ ܒܕ ܘܙܝܬ ܚܕ ܟܬܝܒܐ ܝܠܗ، ܚܕ ܪܝܚܐ ܕféministe ܐܝܬܢ ܓܘܗ ܩܕ ܐܢܐ ܪܒܐ ܟܐ ܡܚܒܢܗ، ܐܝܬܐ ܐܝܐ ܒܕ ܕܢܕܢ ܩܬܘܟܘܢ. ܪܒܐ ܨܦܝܝ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܡܢܝ ܝܐ، ܡܢܝ ܝܐ، ܡܢܝ ܝܐ. ܐܢ ܚܕ ܙܘܓܐ ܒܠܒܐ ܙܘܘܓܐ، ܐܘܝ، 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 ܝܡܢܝ. ܐܗ ܩܘܪܣܘܠܬܘ ܥܠ ܣܦܕܝܬܐ، ܪܝܚܐ ܡܚܘܪܐ ܒܢܪܬܚܬܐ، ܗܪ ܦܩܘܕܐ ܡܠܝܐ ܡܢܬ، ܫܬܝܬܐ ܘܫܬܝܬܐ ܩܐ ܒܟܬܐ، ܡܓܡ ܒܟܬܘܒܐ ܡܠܚܬܘܒܐ، ܩܐܡܬܐ ܗܘܐ ܩܐ ܣܓܕܐ، ܕܐܟܝ ܥܒܪܗ ܕܐܟܝ ܚܕܪܗ، ܠܝܠܐ ܩܬܘ ܦܠܚܬܐ. ܓܪܫܢܐ ܝܢܐ ܥܝܢܘ ܓܢܝܒܘ، ܩܡܘ ܫܘܦܪܘ ܚܠܝܘܬܘ، ܐܝ ܬܚܡܘܢܐ ܠܐ ܒܘܬ ܥܢܒܘ، ܐܝܡܢ ܒܫܠܐ ܢܦܘܚܬܐ. ܓܘ ܒܝܬܐ ܝܠܗ ܛܪܦܐ ܕܓܦܬܐ، ܡܡܠܘܝܐ ܝܠܗ ܒܩܕܠܐ، ܡܢ ܬܘܪܫܝܐ ܨܪܦܐ ܘܚܡܨܐ، ܚܝܪܐ ܙܥܘܪܐ ܕܡܡܠܟܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܪ. ܐܢ ܚܕ ܙܘܓܐ ܒܠܒܐ ܙܘܘܓܐ، ܐܘܝ، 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 ܐܡܢܝ. ܡܪܝ ܝܘܣܦ ܝܠܗ ܒܟܢܫܐ ܝܠܗ، ܫܗܘܝܐ ܝܠܗ ܚܘܬ ܟܘܠܐ، ܐܬܝ ܓܘܪܐ ܥܡ ܚܕ ܚܒܪܐ، ܗܘܐ ܦܝܚܐ ܒܡܢܝܚܬܐ، ܦܪܙܘܝܐ ܝܠܗ ܩܠܘܝܐ ܝܠܗ، ܩܐ ܡܐܟܘܠܬܐ ܕܟܠ ܝܘܡܐ، ܒܚܝܦܐ ܝܠܗ ܝܠܘ ܙܥܘܪܐ، ܗܕܘܪܐ ܝܠܗ ܩܕ ܡܟܬܐ، ܓܘܪܐ ܒܩܒܠܐ ܡܠܐ ܟܝܢ، ܚܙܐ ܠܗܘܢ ܡܥܝܢ̈ܐ ܡܢ ܩܝܘܕܐ، ܩܘܪܣܘܠܬܘܢ ܥܠ ܣܦܕܝܬܐ، ܪܝܚܐ ܡܚܘܪܐ ܒܢܗܪ ܬܚܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܪ. ܐܢ ܚܕ ܙܘܓܐ ܒܠܒܐ ܙܘܘܓܐ، ܐܝ، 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 ܐܡܢܝ. ܒܕ ܐܬܝܐ ܚܕܐ ܡܫܘܚܬܐ ܡܢ ܒܬܪ ܕܝܗ ܙܡܪܬܐ، ܬܢܝܐ ܩܬܢ ܡܕܪܕܬ ܒܢܬܢ ܡܢ ܢܓܪܡܬܐ ܒܡܩܘܚܬܐ. ܚܘܒܐ ܕܕܘܢܝܐ ܪܒܐ ܚܠܝܐ، ܐܡܢܝ، ܐܡܢܝ، ܐܡܢܝ ܝܪ. ܐܢ ܚܕ ܙܘܓܐ ܒܠܒܐ ܙܘܘܓܐ، ܐܝ، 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 ܐܡܢܝ. ܣܘܦܪ. ܕܡܓܕ ܪܒܐ ܣܘܕܢ̈ܐ ܚܒܪ̈ܢܐ ܡܘܦܠܚܐ ܠܗ، ܕܐܟܝ ܕܐܡܪܘܟܘܢ ܟܪܝܬܝܟ، ܘܙܡܪܬܐ ܪܒܐ ܣܘܕܢܬܐ، ܪܒܐ ܪܒܐ. ܚܝܬ ܡܝܩܪܬܐ ܗܠܢ، ܪܒܐ ܨܦܝܝ ܩܠܐ ܐܝܬܠܟܝ ܘܪܒܐ ܨܦܝܝ ܙܡܝܪܐ ܠܟܝ ܐܗܐ ܙܡܪܬܐ. ܒܣܡܬܐ. ܗܠܒܬ ܐܗܐ ܡܫܘܚܬܐ ܒܘܫ ܝܪܝܟܬܐ ܝܠܗ، ܐܝܢܐ ܐܚܪܢܐ ܐܢܐ ܟܡܐ ܥܘܢܝܬ̈ܐ ܒܙܡܪܘܢ. ܟܠ ܡܘܫܚܬ̈ܐ ܗܝ ܗܕܟܐ ܝܪܝܟܐ ܝܢܐ ܗܡܫܐ؟ ܗܝ، ܒܘܫ ܙܘܕܐ، ܒܘܫ ܙܘܕܐ. ܗܕܟܐ. ܐܝܬ ܗܘܐ ܠܗ ܚܒܪ̈ܢܐ ܩܐ ܬܢܘܝܐ ܩܕ. ܗܝ، ܣܒܒ ܚܝܘܬܐ ܪܒܐ ܟܬܘܢ ܝܗܘܐ، ܟܠ ܒܚܙܝܐ ܝܗܘܐ، ܘܟܠ ܬܚܡܢܝܬ̈ܐ ܕܐܟܝ ܕܐܡܪܘܟܘܢ ܗܡܫܐ ܟܬܒ ܗܘܐ ܠܗܘܢ. ܘܚܝܘܬܐ ܗܝ ܥܕܢܐ، ܗܘ ܙܒܢܐ ܕܗܝ ܥܕܢܐ ܪܒܐ ܟܬܘܢ ܗܘܐ ܘܪܒܐ ܙܚܡܬ ܗܘܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ. ܗܝ، ܗܠܒܬ ܗܪ ܐܕܝܐ ܕܪ ܟܬܒ ܗܘܐ، ܝܥܢܝ ܠܐ ܝܠܗ ܫܘܚܠܦܬܐ، ܗܪ ܐܕܝܐ ܕܪ، ܡܢ ܚܝܘܬܐ ܕܐܢܫܐ، ܡܢ ܕܪܕܐ ܕܐܢܫܐ، ܒܪܢܫܐ ܒܓܪܫܐ ܝܠܗ، ܟܬܒ ܗܘܐ. ܦܨܠܐ ܕܚܝܘܬܐ ܒܠܟܐ ܫܘܚܠܦܬܐ ܝܠܗ، ܐܝܢܐ ܓܘܢܓܪܐ ܕܝܫܢ. ܗܝ، ܕܘܣ، ܕܘܣ. ܡܝܩܪܬܐ ܗܠܢ، ܒܬܪ ܚܨܘܟܘܢ ܒܚܙܝܐ ܝܘܚ ܚܕܐ ܨܘܪܬܐ، ܐܝܢܐ ܠܐ ܝܠܗ ܨܦܝܝ ܡܒܝܘܢܐ، ܦܠܓܘ ܡܒܝܘܢܐ ܝܠܗ. ܡܨܝܬܘܢ ܚܕܐ ܡܛܥܢܘܬܐ ܝܗܒܝܬܘܢ ܒܘܬ ܕܐܗܐ ܨܘܪܬܐ ܘܡܚܙܝܬܘܢ ܠܗ ܩܬܢ؟ ܗܝ، ܡܢ ܕܐܗܐ ܒܘܫ ܨܦܝܝ ܠܐ ܝܠܗ ܗܘܝܐ، ܣܒܒ ܚܫܢ ܒܪܐ ܠܐ ܝܠܗ. ܟܡܐ ܕܐܢܐ ܦܪܡܘܝܐ ܝܘܢ، ܐܗܐ ܝܠܗ ܟܠܦܬܐ ܕܝܘܟܘܢ؟ ܗܝ، ܗܝ. ܐܗܐ ܝܠܗ ܒܝܬܘܝܬܐ ܕܝܝ، ܗܝ ܥܕܢܐ ܕܗܠܐ ܒܪܘܢܝ ܙܥܘܪܐ ܗܘܐ، ܫܢܬܐ 83، ܫܘܪܝܐ ܠܗ ܫܘܠܐ، ܐܢܐ ܒܓܪܫܘ ܗܢܝܒܠ. ܘܦܝܫܠܗ، ܦܝܫܠܗ، ܫܢܬܐ 85 ܦܘܪܩܐ ܠܗ. ܚܪܬܐ ܐܚܪܢܐ ܥܕܢܐ ܚܫܠܗ ܠܐܡܪܝܟܐ. ܒܬܪ ܗܕܐ، ܐܚܪܢܐ ܐܢܐ ܥܕܢܐ ܕܒܐܬܝܐ ܝܘܢ ܗܘܝܐ ܡܘܝܐ ܠܝ ܡܢ ܓܢܝ. ܐܚܪܢܐ ܐܝܬܠܘܟܘܢ ܨܘܪ̈ܝܬܐ ܡܢ ܡܢܚܐ ܗܢܝܒܠ ܝܘܚ ܐܝܠ؟ ܗܝ، ܐܝܬܠܝ ܦܫܟܫܐ ܝܗܒܠܗ ܥܠܝܙܐ، ܡܫܘܚܬܐ ܗܡܫܐ ܟܬܒ ܗܘܐ. ܐܝܬ ܡܫܘܚܬܐ ܟܬܝܒܐ ܝܠܗ ܥܠܗ. ܗܝ، ܐܝܬܠܝ. ܡܝܩܪܬܐ ܗܠܢ، ܓܘ ܚܘܬܡܐ ܕܐܗܐ ܬܦܩܬܐ ܕܐܕܝܘܡ، ܒܥܝܢ ܛܥܢܢ ܡܢܬܐ ܡܢܘܟܘܢ ܡܢ ܩܕܡܝܬܐ، ܡܘܬܝ ܠܘܟܘܢ ܥܕܢܐ، ܬܘܠܩ ܠܘܟܘܢ ܥܕܢܐ، ܙܚܡܬ ܓܪܫ ܠܘܟܘܢ، ܚܕܟܐ ܗܘܩܝ ܠܘܟܘܢ ܒܣ ܡܢܚܐ ܗܢܝܒܠ ܐܠܚܣ، ܘܡܢܕܪܫ ܙܡܪܬܐ ܙܡܪܘܟܘܢ، ܪܒܐ ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܒܘܟܘܢ، ܩܕ ܡܚܙܘܝܬܘܢ ܩܬܢ، ܡܢ ܓܒܐ ܕܟܠܗ ܥܒܘܕܘܬܐ ܓܢܐ ܐܬܘܪܝܐ، ܡܪܐ ܝܘܢ ܒܣܡܬܐ ܪܒܐ. ܘܓܘ ܚܘܬܡܐ ܕܐܗܐ ܬܦܩܬܢ، ܡܘܕܝ ܚܒܪ̈ܢܐ ܐܚܪ̈ܝܐ ܒܥܝܬ ܐܡܪܬ ܒܘܬ ܡܢܚܐ ܗܢܝܒܠ، ܘܩܕ ܦܝܫܝ ܓܘ ܕܟܪܐ ܕܟܠ ܫܡܥܢ̈ܢ ܘܚܙܝܢ̈ܢ، ܘܒܠܟܐ ܕܟܠ ܚܙܝܢ̈ܐ ܕܗܓܝܢܐ ܐܬܘܪܝܐ، ܐܝܬܠܘܟܘܢ ܚܒܪ̈ܢܐ ܬܢܝܬܘܢ؟ ܐܢܐ ܙܐ ܡܢܬܐ ܒܬ ܛܥܢܢ ܡܢ ܕܐܗܐ ܬܦܩܬܐ ܩܕ ܥܒܝܕ ܠܘܟܘܢ، ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܩܐ ܗܡ ܩܐ ܕܐܗܐ ܬܦܩܬܐ، ܗܡ ܩܐ ܕܐܢܝ ܫܘܠܢ̈ܐ ܩܕ ܥܒܕܝܬܘܢ، ܐܝܕܘܟܘܢ ܠܐ ܡܪܝ، ܘܗܝܒܝ ܝܘܢ ܗܘܝܢ ܚܕܟܐ ܡܘܟܡܠܬܐ ܐܘ ܩܕܪܐ ܕܩܕ ܐܝܬ ܗܘܐ ܠܗ ܗܢܝܒܠ، ܒܣܗܡܐ ܕܓܢܝ. ܐܝܬܐ ܚܒܪ̈ܢܐ ܐܚܪ̈ܝܐ ܩܕ ܒܘܬ ܕܗܘ ܒܥܝܢ ܗܘܐ ܬܝܢ، ܩܕ ܗܢܝܒܠ ܟܡܐ ܓܝܒ ܗܘܐ ܩܕ ܓܘ ܟܠ ܚܕ ܒܝܬܐ ܐܣܟܘܠܝܐ ܝܢܐ ܝܣܘܪ̈ܐ ܕܗܘ ܒܝܬܐ ܝܢ ܐܢܫ̈ܐ ܓܘܪ̈ܐ ܬܚܡܢܝ ܐܘܡܢܘܬܐ ܝܐ ܐܙܠܝ ܒܬܪܗ، ܐܙܠܝ ܒܬܪ music، ܐܙܠܝ ܒܬܪ ܨܝܪܘܬܐ، ܐܙܠܝ ܒܬܪ ܟܬܒܐ ܘܟܬܢܝ ܗܘܐ ܩܕ ܐܘܡܢܘܬܐ ܟܐ ܡܨܐ ܡܠܬܢ ܡܕܥܝܐ ܠܗ ܩܐ ܕܘܢܝܐ. ܐܝܬ ܗܘܐ ܠܗ ܚܒܪ̈ܢܐ ܬܚܡܢܝܬ̈ܐ ܪܒܐ ܫܦܝܪ̈ܐ، ܘܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܒܕܟܪܐ ܕܝܝ. ܐܘܦ ܐܢܐ ܓܘ ܚܘܬܡܐ ܕܐܗܐ ܗܡܙܡܬܢ ܒܥܝܢ ܬܢܝܢ ܐܢ ܡܢܚܐ ܗܢܝܒܠ ܐܠܚܣ ܗܘܝ ܗܘܐ ܒܚܝܐ ܓܘ ܐܬܪܐ ܕܪܘܣܝܐ، ܝܐ ܐܬܝ ܗܘܐ ܚܕ ܬܪܝ ܓܗ̈ܐ ܐܬܪܐ ܕܪܘܣܝܐ، ܠܐܟܐ ܒܕ ܗܘܝ ܗܘܐ ܠܗ ܫܡܐ، ܣܒܒ ܪܘܣܝܐ ܐܬܪܐ ܕܝܢ ܝܠܗ ܡܘܪܕܢܐ ܒܐܘܡܢܘܬܐ، ܒܨܝܪܘܬܐ، ܒܟܠ ܡܢܕܝ، ܘܠܐܟܐ ܒܬ ܫܒܩ ܗܘܐ ܫܡܐ ܘܒܘܬ ܣܘܪ̈ܝܐ ܪܒܐ ܒܬ ܝܕܥܝ ܗܘܘ ܒܘܫ ܙܘܕܐ، ܣܒܒ ܐܘܢ ܫܒܩ ܗܘܐ ܡܢܕܝ ܠܐܟܐ ܪܒܐ ܓܘ ܬܫܥܝܬܐ ܕܐܬܘܪ̈ܝܐ ܕܪܘܣܝܐ. ܪܒܐ ܡܦܫܡܢܬܐ ܝܠܗ ܩܕ ܠܐܟܐ ܠܐ ܐܬܐ ܠܗ ܘܠܐ ܗܘܐ ܠܗ ܗܕܟܐ ܦܪܣܬ. ܗܝ، ܬܚܡܢ ܗܘܐ ܝܢ ܐܚܪܢܐ ܚܕ ܡܬܚܐ ܟܐ ܚܫܬܐ ܐܬܝܬܐ ܠܝܬ ܗܘܐ ܒܬܪ ܗܕܐ ܩܕ ܗܘܐ ܠܗ، ܓܪܓ ܥܐܕܐ ܣܘܪܝܝܐ ܬܡܐ ܗܠ ܓܡܥܝܬ̈ܐ ܫܘܠܐ ܠܐ ܝܗܘܐ ܡܘܟܡܠܐ، ܩܕ ܡܨܝ ܗܘܐ ܟܕܝ ܗܘܐ ܠܗ، ܡܣܢܚ ܒܓܘ ܐܬܪ̈ܘܬܐ ܐܚܪ̈ܢܐ ܩܕ ܚܝܫܐ ܝܠܗ ܫܘܩ ܡܢ ܐܡܪܝܟܐ، ܐܘܣܬܪܠܝܐ، ܟܢܕܐ، ܝܘܪܘܦ، ܦܝܫܐ ܝܠܗ ܟܝܕܐ، ܡܘܪܝܙܐ ܝܢܐ ܩܬܗ ܒܪܢܡܐ. ܐܝܬܐ، ܒܝܕܥܝܢ ܩܕ ܪܒܐ ܪܒܐ ܒܬ ܡܚܒ ܗܘܐ ܩܕ ܐܬܝ ܗܘܐ ܬܡܐ، ܕܐܟܝ ܕܐܡܪܢ، ܡܢ music ܬܡܐ، ܡܢ ܟܬܒܐ ܬܡܐ، ܘܡܢ ܓܢܗ ܙܐ ܚܕ ܐܢܫܐ ܣܘܨܝܐܠܝܣܬ ܝܗܘܐ، ܒܬ ܡܚܒ ܗܘܐ ܐܬܝ ܗܘܐ ܩܕܡ ܗܘܐ. ܪܒܐ ܡܦܫܡܢܬܐ ܝܠܗ. ܪܒܐ ܨܦܝܝ، ܡܝܩܪܬܐ ܗܠܢ، ܒܣܡܬܐ ܪܒܐ، ܡܢܕܪܫ ܐܡܪܐ ܝܘܢ ܩܐ ܚܘܒܟܝ، ܩܐ ܐܘܡܬܢܝܘܬܟܝ، ܩܐ ܩܠܟܝ ܣܘܕܢܐ، ܩܐ ܕܐܢܝ ܙܡܪ̈ܝܬܟܝ، ܘܩܐ ܕܐܗܐ ܬܫܥܝܬܐ ܕܗܘܩܝܐ ܠܟܝ ܒܘܬ ܡܢܚܐ ܗܢܝܒܠ ܐܠܚܣ. ܒܗܝܒܝ ܝܘܢ، ܒܣܒܪܐ ܝܘܢ ܩܕ ܐܗܐ ܬܦܩܬܐ ܕܝܢ ܠܐ ܝܠܗ ܐܚܪܝܬܐ، ܘܗܡܫܐ ܒܬ ܬܦܩܚ ܘܒܬ ܗܩܝܬܘܢ ܒܠܟܐ ܕܐܚܪܢܐ ܒܘܬ ܟܬܒ̈ܐ ܐܚܪ̈ܢܐ، ܒܘܬ ܦܪ̈ܨܘܦܐ ܐܚܪ̈ܢܐ ܩܕ ܦܝܫܝ ܝܕܝܥܐ ܓܘ ܐܘܡܬܐ ܕܝܢ. ܪܒܐ ܒܬ ܚܕܚ ܒܬܦܩܬܐ ܥܡܘܟܘܢ. ܗܘܝܬ ܪܒܐ ܪܒܐ ܒܣܝܡܬܐ، ܘܐܢܐ ܙܐ ܪܒܐ ܡܢܬܐ ܒܬ ܛܥܢܢ ܩܕ ܐܕܝܘܡ ܥܕܢܐ ܡܘܬܝ ܠܟܝ، ܙܚܡܬ ܓܪܫ ܠܟܝ، ܗܘܝܬ ܪܒܐ ܒܣܝܡܬܐ. ܒܣܝܡܬܐ ܪܒܐ ܡܝܩܪܬܐ ܗܠܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܘܕܘܟ ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܝܢܐ.